ܓܘܒܘܝܐ ܠܬܪܬܝ ܫܢ̈ܐ ܐܚܪ̈ܢܐ. ܬܡܐ ܪܕܝܢܐ ܡܚܕܕܐ ܒܘ ܡܕܢܐ. ܐܨܠܢ ܩܪܬܫ ܘܐܣܟܢܕܪ، ܘܐܘ ܕܝܪܘܝܐ ܐܝܢܐ ܩܐ ܒܪܝܫܘܢܘܬܐ ܕܐܘ ܕܝܪܘܝܐ ܕܟܬܝܒܐ ܟܠܗ ܣܝܕܢܐ ܘܦܛܪܝܪܟܐ. ܘܓܒܪܐܝܠ ܠܬܘ ܚܐܕܝܪܐ. ܒܠܐ، ܘܓܒܪܐܝܠ ܚܐܕܝܪܐ. ܐܚܢܐ ܚܐܕܝܪ̈ܐ ܘܗܢܝ ܚܐܕܝܪ̈ܐ. ܝܥܢܝ، ܐܝ جماعة ܟܝ ܒܘܚܕܡܐ ܕܥܡ ܕܒܪܘܢܝܕܐ ܚܐܕܝܪ̈ܐ. ܩܝܠܐ ܣܝܡܠܟܘ، ܩܝܠܐ ܙܠܘ ܪܫܘ؟ ܕܝ ܚܘܪܐ ܢܩܠܐ، ܓܕܘܡܢܘܟ ܩܝܠܐ ܙܠܘ ܪܫܘ. ܬܡܐ ܪܕܝܢܐ ܐܡܪܗ ܓܕܘܬܝܢܐ، حتى ܐܘ ܐܨܠܢ ܡܠܗ، ܬܘܕܝ ܐܠܟܘ ܚܘܢܘܢ̈ܐ ܕܪܕܝܬܘ ܐܘ ܡܕܢܐ، ܐܚܢܐ ܒܘ ܝܪܚܐ ܕ11 ܟܘܬܝܡܐ ܐܝ مادة ܕܝܐ ܒܪܫܝܐ. ܟܒܥܝܢܐ ܕܐܘܬܝܢܐ ܗܫ ܒܘ ܝܪܚܐ ܕ10 ܬܝܡܝܢܐ ܐܘ ܡܕܢܐ ܒܝܢܘܬܝܟܘ. ܗܫ ܒܝ ܕܘܪܝܕܢ، ܐܝܓܒܢ ܕܐ ܒܛܠܘ ܐܝ ܗܝܕܢ ܐܚܢܐ ܗܘ ܦܝܫܝܢܐ ܒܝܐ ܒܪܫܝܐ، ܕܘܬܐ ܒܪܫܝܐ غير، ܘܠܙܐ ܐܘ ܫܝܢܢܐ ܠܘ ܡܕܘܡ ܒܝܢܘܬܝܟܘ. ܟܒܥܝܢܐ ܕܒܘ ܝܪܚܐ ܕ10، ܡܝܢܐ ܒܘ ܝܪܚܐ ܕ10، ܒܘ ܝܪܚܐ ܕ10. ܬܡܐ ܐܘ ܡܝܙܘܟܘ ܐܢܐ ܩܐ ܠܘ ܒܝܬܬܟܘ، ܓܕܘܬܝܢܐ ܠܓܒܝܟܘ، ܓܡܝܕܝܢܐ ܬܠܘܬܐ ܡܝ جماعة، ܘܓܡܢܩܝܢܐ ܗܝܐ ܕܠܘ ܣܟܝܡ. ܫܒܘܝ ܠܬܪܬܝ ܐܫܢ̈ܐ ܘܒܬܪ، ܓܒܛܠܘ، ܓܕܘܬܐ ܣܟܝܡ، ܘܒܬܪ ܚܪܬܘ، ܝܐ. ܚܪܬܘ. ܐܙܢ ܠܐ ܒܘܬܐ ܡܝ ܓܕܘܬܐ ܠܟܘ بروتوكول ܥܠ ܐܘ ܡܕܢܐ. ܐܙܢ ܦܝܫܝܢܐ ܫܒܬܐ ܡܟܬܘܒ ܠܬܝ، ܦܝܫܝܢܐ ܬܪܬܝ ܡܟܬܘܒ ܠܬܝ. ܟܘܒܢܘ ܬܠܦܘܢ ܠܘ ܐܨܠܢ، ܩܝ ܠܬܝ، ܟܘܡ ܡܪ ܠܘ ܕܝܪܘܝܐ ܠܘ ܡܫܝܐ ܠܗ. ܟܘܡ ܡܬܓܢ ܥܡ ܐܘ ܕܝܪܘܝܐ، ܟܘܡ ܡܪ ܠܘ ܐܨܠܢ ܠܘ ܡܫܝܐ ܠܗ. ܐܘܡܢܘ ܗܢܘ ܡܗܘܠܝ ܬܠܦܘܢ ܠܘ ܐܨܠܢ، ܐܘܡܢܘ ܐܨܠܢ. ܐܝܡܐ ܗܘܐ، ܐܝ ܢܫܬܐ ܗܘܐ؟ ܒܬܪ 2006. ܒܬܪ 2006. ܒܬܪ 2006. ܡܩܡ ܡܦܠܘܓܐ ܬܪܬܝ. ܐܝܢܐ ܩܐܡ ܥܠܝܘܬܐ ܕܘ ܚܣܘܫ ܕܝܪܘܝܐ ܗܘܐ. ܕܝܪܘܝܐ ܗܘܐ. ܘܟܝܠܘ ܣܝܕܢܐ ܦܛܪܝܪܟܐ ܗܘܐ. ܐܘܟܝ. ܘܟܝܠܘ. ܗܪܟܐ، ܣܠܝܡܢ، ܒܝ ܚܪܝܬܘ ܡܝܢܐ ܠܘ ܕܝܪܘܝܐ ܩܝܠܐ ܡܫܕܐ ܠܗ ܐܝܢܐ ܚܘܪ، ܩܝܠܐ. ܒܬܪ ܡܫܝܐ ܠܗ ܢܩܐ، ܚܘܪ. ܐܘ ܢܙܝܢܘ ܠܬܘܪܟܝܐ ܒܝܬܢܝܘ ܒܬܪ، ܠܘ ܡܫܝܐ ܠܗ ܚܝܦܐ. ܟܘܡܫܝܐ ܡܟܬܘܒ ܡܢ ܟܘ ܟܘܬܒܐ ܒܒܘܢܐ ܐܘ ܕܝܪܘܝܐ. ܟܘܡܠܐ ܠܝ ܗܝܕܢ ܣܘܪܝܘܝܐ، ܡܟܬܘܒ ܣܘܪܝܘܝܐ. ܟܘܡܪ ܗܝܡܢ، ܝܥܢܝ ܐܥܠܢܐ ܡܕܥܠܗ جواب. ܟܘܡܪ ܗܝܡܢ ܐܘܢܘ ܓܓܢܘ ܥܡܘ ܓܒܪܐܝܠ. ܡܠܗ، ܐܚܢܐ ܓܡܢܩܝܢܐ ܗܝܐ ܡܪܘܚܝܢܐ. ܝܥܢܝ ܐܚܢܐ ܓܣܝܡܝܢܐ ܠܢ ܗܝܐ، ܠܓܠܘܙܡ ܕܘܬܝܬܘ ܒܝܢܘܬܝܢܐ ܘܗܝܡܢ ܐܚܢܐ، ܝܥܢܝ ܐܘ ܓܒܪܐܝܠ ܟܝ ܒܘܚܕܡܐ ܕܡܠܗ ܠܓ ܡܩܒܠ. ܝܥܢܝ عاجزܢܘ غلبة ܒܘ ܡܕܐܘ. ܝܥܢܝ ܐܘ ܓܒܪܐܝܠ قادر مقنع ܐܘ ܕܝܪܘܝܐ ܝܥܢܝ ܒܙܒܢܐ؟ ܠܘ ܕܝܪܘܝܐ ܐܫܬܐ ܚܘܪ، ܠܐ ܙܐ ܒܬܪܗ ܕܘ ܡܡܪܝܕܐ، ܠܐ ܙܐ ܒܬܪܗ ܕܘ ܡܡܪܝܕܐ، ܕܐܘܬܢ ܒܝܢܘܬܝܢܐ. ܐܘ ܐܨܠܢ ܩܝܠܐ ܟܬܘܒܠܗ؟ ܠܘ ܕܝܪܘܝܐ ܟܬܘܒܠܗ ܠܢ. ܘܒܬܪ ܐܘܢܐ ܙܝܢܘ ܠܬܘܪܟܝܐ، ܙܝܢܘ ܠܬܘܪܟܝܐ. ܬܡܡ. ܠܘ ܐܨܠܢ، ܝܥܢܝ ܠܘ ܕܝܪܘܝܐ ܟܬܘܒܠܗ ܠܢ ܐܘ ܡܕܢܐ، ܠܘ ܕܝܪܘܝܐ ܟܝ ܒܝ ܕܘܡܢܘ ܟܫܘܡܐ ܚܙܝ ܣܝܕܢܐ ܘܚܣܝܘ، ܝܥܢܝ ܐܝܢܐ ܩܠܝܘ ܕܣܡܐ ܓܣܪܐ ܬܡܐ ܠܘ قادر ܡܘ ܓܒܪܐܝܠ ܐܘ ܠܐ ܒܥܠܒܐ ܕܠܘ ܡܦܠܘܓܝܢܐ، ܬܡܐ ܦܠܝܓܝܢܐ، ܡܐ ܬܡܐ ܦܠܝܓܝܢܐ، ܘܐܠܐ ܠܘ ܚܣܝܘ، ܠܘ ܕܝܪܘܝܐ ܡܠܗ حتى ܒܬܪ ܙܢ ܓܒܐ، ܒܬܪ ܐܬܝܢܐ ܡܐ ܬܘܪܟܝܐ، ܐܙܝ ܠܓܒܐ ܘܡܢܘ ܕܝܪܘܝܐ ܫܒܚܘܢܘ، ܟܠܘܙܡ ܠܢ ܩܐ ܩܫܘ، ܐܚܢܐ ܦܠܝܓܝܢܐ. ܐܝܢܐ ܩܐ ܟܘܟ ܠܬܘ ܚܩ ܬܢܝ. ܠܐ، ܒܘܝܠ. ܟܘܟ ܠܬܘ ܚܩ ܬܢܝ. ܕܘܬܢܘ ܠܘܟ، ܥܝܣܐ، ܐܘ ܥܕܘ ܕܡܝܢܐ ܗܘ ܢܩܐ ܬܪܝ ܗܘ ܢܒܠ-ܒܘܠܢܝ ܐܕܝܘܡ ܗܬ ܚܐ ܡܐ ܪܝܫܘܢܐ ܕܣܘܥܬܐ ܕܦܕܪ ܒܘܪܗܢ. ܡܢ ܕܘܣܐ ܓܡ ܚܠܩܐ ܕܥܝܣܐ ܠܓܢܕܝ ܐܘܝܘܬܐ. ܐܕܝܘܡ ܡܢ ܓܠܘܙܡ ܗܬܘ ܚܕ ܬܪܬܝ ܣܝܥܘܬܐ ܡܫܚܠܦ ܕܟܘܬܝܬܘ، ܡܢ ܕܘܣܐ ܟܒܥܝܬܘ ܡܚܠܩܝܬܘ ܡܢ ܩܪܝܬܘ ܟܘܬܟܘ، ܠܢܐ ܚܘܢܘܢܢܝ ܛܪܘܝ ܠܘ ܓܒܪܐܝܠ ܛܪܘܝ ܡܢ ܕܗܘܐ، ܠܓܢܕ ܐܒܠ-ܒܘܠܢܝ ܬܝܡܝ. ܗܠܟܐ ܟܘܒܥܢ ܕܘܡܢܘ ܕܗܢܝ ܬܪܬܝ ܫܢ̈ܐ ܕܟܘܡܓܪܒܝܢܐ ܥܡܘ ܓܒܪܐܝܠ ܕܬܘܝܢܐ، ܕܐܚܢܐ ܣܬܗܘܠܢ ܚܩܐ ܕܚܘܬܝܐ. ܗܘܠ ܗܪܟܐ، ܝܥܢܝ ܡܐ ܒܝܕܢܐ ܠܘ ܡܚܬ ܠܗ. ܗܘ ܟܘ ܚܘܙܝܢܐ، ܕܘܟܬܐ ܕܩܘܕܪܝܢܐ ܝܬܘܝܢܐ ܚܝܕܝܢܐ ܥܡ ܚܕܘܕܐ. ܫܪܘܠܘ ܠܘ ܟܘ ܚܘܙܝܢܐ، ܘܓܒܝܪܝܢܐ ܚܕ ܡܠܢ ܒܘܫܘܛܘ، ܠܕܪܒܐ ܕمحكمة، ܘܟܘܒܥܢ ܗܠܟܐ ܬܘܟܢܘ ܡܕܐ، ܐܕܝܘܡ ܟܪܝܬܝܟ ܣܝܕܢܐ ܘܚܣܝܘ، ܐܝܢܐ ܩܕ ܠܘ ܓܒܪܐܝܠ ܕܗܘܠܗ ܣܡܠܗ ܐܘ yasak، ܝܥܢܝ ܒܬܘܪܟܝ ܟܡܝܠܗ، ܠܘ ܩܘܕܪ ܥܒܪ حتى ܠܝ ܕܪܬܘ ܕܝܥܝܬܘ. ܡܐ ܣܝܕܢܐ ܩܝܓܐ ܟܘܠܗ ܠܝ ܗܘܐ ܕܐܘ ܩܫܐ ܕܙܠܗ ܠܢܐ ܐܘܩܬܝܢ، ܕܩܘܕܪ ܦܘܬ ܚܝ ܕܪܓܐ ܕܝܥܝܬܘ ܕܥܒܪ ܠܗ. ܫܒܩܘܢܘ ܟܠܗ ܗܪܟܐ، ܡܢܝ ܕܠܘ ܟܘ ܩܘܕܪ ܥܒܪ ܠܝ ܕܪܬܘ ܕܝܥܝܬܘ؟ ܩܫܐ ܐܒܪܗܝܡ. ܝܥܢܝ، ܟܝ ܬܘ ܚܦܣܩܘܢܐ ܡܘ ܒܝܬ ܕܝܢܘ؟ ܒمحكمة ܒܘܣܛܐ ܕܢܐ ܐܘܩܬܝܢ، ܕܗܘܠܗ ܠܗ ܣܡܠܗ ܥܝܬܘ yasak ܥܠܗ. ܘܣܝܕܢܐ، ܫܒܩܘܢܐ ܡܟܬܒ ܚܠܘ ܫܚܐ. ܣܝܕܢܐ ܡܕܠܗ ܐܘ ܡܟܬܒ ܐܘ ܓܒܪܐܝܠ ܗܬ ܠܝ ܒܘܚܕܒܐ ܟܩܫ ܩܫܘ ܘܬܐ ܣܝܡܐ ܕܥܝܬܘ yasak ܘܩܫܘ ܥܝܕ ܕܝܕܝܘ. ܫܒܩܘܢܐ ܕܘܡܢ ܗܠܟܐ، ܠܘ ܡܫܝܐ ܠܗ ܒܚܩ ܕܘ ܩܫܘ، ܐܙܠ ܕܘ ܩܫܘ ܓܒܝܪ، ܒܘܣܛܐ ܕܘ ܐܘܩܬ، ܘܕܝ محكمة ܢܩܚܬܘ ܩܘܕܪ ܥܒܪ ܠܝ ܥܝܬܘ. ܘܗܪܟܐ ܣܝܕܢܐ ܡܫܝܐ ܠܗ ܟܬܒܬܘ ܕܠܬ ܠܗ ܚܝܠܘ، ܕܠܬ ܠܗ ܚܝܠܘ، ܕܩܘܕܪ ܕܡܝܢܐ ܕܡܫܐܠ ܒܚܩ ܕܘ ܩܫܘ. ܗܬ ܡܥܠܝܬܐ ܕܘ ܚܣܝܐ ܐܬܝܘ. نعم. ܡܘ ܟܘܡܪ؟ ܟܘ ܟܘܕ ܬܡܘ ܟܘܡܪ، ܗܪܟܐ ܠܬܘܐ ܠܗ شخص ܥܠܡܘܝܘ ܕܣܬܪ ܘܠܝ ܒܕܘ ܒܝܬ ܟܩܫ ܕܩܫܘ. ܘܟܘܡܪ ܡܝܕܐ ܕܟܝܬܘ، ܡܝܕܘܢܐ ܕܡܝܢܐ ܩܢܘܢܝ ܐܘܢܘ ܗܪܟܐ ܠܘ ܩܘܕܢܘ ܡܕܚܢܘ ܐܦܐ. ܗܢܝ ܟܘܢ ܠܪܘܐ ܠܡܝ ܡܕܒܪܘܢܘܬܘ ܕܝܥܝܬܘ ܐܝܢܐ ܩܝܘ. مشكلة ܐܒܐ ܕܘܡܠܐ، ܐܘܢܘ شخصي غلبة ܛܘ ܗܪܟܐ ܟܘ ܡܚܟܝ ܥܠ ܐܘ ܩܢܘܢ ܕܝ ܚܣܝܘܬܘ ܥܠ ܐܘ ܩܢܘܢ ܒܪܟܘ. ܦܗܝܡܘ. ܬܘܕܝ ܓܠܒܐ. ܘܥܕܘ ܡܚܟܠܟܘ ܐܘ ܡܕܐ ܘܐܩ ܩܬܪܐ ܘܐ ܒܠܒܘܠܐ، ܒܣ ܓܠܘܙܡ ܚܕ ܕܐܕܝܘܡ ܩܘܕܪ ܐܝܢܐ ܩܕ ܡܘܦܬܟܪܝܢܐ، ܝܥܢܝ، ܟܠܢ ܐܚܘܢܘܢ̈ܐ، ܘܟܠܟܘ تقريبا ܡܚܕܘ ܐܝܩܪܬܘ ܟܘܬܝܬܘ ܬܡܘ. ܐܝܢܐ ܩܐ ܕܗܬܘ ܕܠܐ ܩܘܕܪܝܬܘ ܡܚܬܝܬܘ ܟܬܦܐ ܠܚܕܕܐ، ܕܠܐ ܩܘܕܪܝܬܘ ܡܫܓܘܪܝܬܘ ܥܡ ܚܕܕܐ، ܕܠܐ ܩܘܕܪܝܬܘ ܟܡܝܬܘ ܡܓܪܒܠܢ ܕܝܬܒܝܢܐ ܥܡ ܐܘ ܓܒܪܐܝܠ ܠܐ ܟܘܝܬܘ، ܠܐ ܟܘܬܐ، ܠܐ ܐܝܬܘ ܕܘ ܫܠܡܐ ܕܘ ܫܝܢܐ. ܘܥܕܘ ܗܪܟܐ ܐܘܢܐ ܦܬܝܚܐ، ܚܝܐ، ܟܘܡܢܢܟܘ، ܟܡܫܢܐ ܡܢܟܘ، ܚܐܨܪܐ ܗܬܘ، ܪܡܚܐ ܠܡܥܠܝܘܬܐ ܕܘ ܚܣܝܐ، ܐܘ ܓܒܪܐܝܠ، ܗܬܘ ܐ ܬܪܬܝ ܣܝܥܘܬܢ̈ܐ ܕܐܘܬܝܬܘ ܠܬܚܪܙܬܐ ܚܪܬܐ، حيث ܒܠܟܐ ܐܚܘܢܘܢ̈ܐ ܡܢܕܡܐ، ܒܠܟܐ ܓܒܪܐܝܠ ܥܕܘ ܚܙܐ ܠܗ ܐܣܛܪܝܢ̈ܐ ܡܥܣܪܝܐ ܩܛܠܟܘ ܐܙܠܢ ܒܣܛܪܝܐ. ܚܐܨܪܐ ܗܬܘ ܐܝܢܐ ܩܐ ܕܘ ܡܝܩܪܐ ܕܘ ܓܒܪܐܝܠ، ܡܥܠܝܘܬܐ ܕܘ ܚܣܝܐ ܕܐܘܬܢ ܕܐܘܬܝܬܘ ܝܬܒܝܬܘ ܬܘܬܐ ܚܪܬܐ ܗܪܟܐ حيث؟ نعم، ܐܝ ܡܐ ܕܒܥܝ. ܡܪܐ ܐܘܓܝ؟ ܝܥܢܝ، ܣܠܝܡܢ ܗܪܟܐ، ܐܚܢܐ ܐܟܕ ܡܠܢ غلبة ܡܓܪܒܠܢ، ܝܥܢܝ ܒܪܘܚܝܢܐ ܕܝܬܒܝܢܐ ܥܡ ܚܕܕܐ، ܦܗܝܡܢ، ܕܐܘܬܝܢܐ ܠܚܕܕܐ غلبة ܡܝ ܗܘܐ ܠܢ، ܐܟܕ ܡܠܝ ܠܘܟ غلبة ܡܝ ܗܘܐ ܠܢ ܕܐܘܬܝܢܐ ܒܢܝܬܘܟ ܡܝܢܐ ܐܚܘܢܘܢ̈ܐ، ܫܒܩܘܢܐ ܡܟܘ ܠܐ ܐܘܬܝܬܘ ܥܠ تلفون ܕܚܕ ܬܢܐ. ܠܐ ܐܘܬܝܬܘ ܠܦܕܪܡܢ، ܠܐ ܡܥܕܒܝܬܘ، ܠܐ ܐܒܪܫܝܐ، ܠܐ ܟܪܟܢ ܩܪܝܣ، ܠܐ ܚܣܝܘܬܐ، ܟܠܙܡ ܐܝܢܐ ܩܕ ܐܘܢܐ، مثلا، ܐܘܢܐ ܕܒܝܢܟܘ تلفون، ܟܠܙܡ ܕܥܝܬܘ ܟܝܬܘ ܬܪܝ ܚܪ̈ܢܐ. ܟܠܙܡ ܩܘܪܝܬܘ ܠܬܪܢܣ. ܡܫܓܘܠܝܬܘ ܥܡ ܟܠܗ. ܡܫܓܘܠܝܬܘ ܥܡ ܟܠܗ ܣܐ، ܗܢܘ ܝܬܒܝܬܘ. ܐܘ ܐܝܢܐ ܩܐ ܕܘ ܓܒܪܐܝܠ ܕܒܠܟܘ تلفون، إذا ܥܘܕ ܟܝܬ ܬܪܬܝ ܚܪ̈ܢܐ، ܬܪܝ ܐܚܘܢܘܢ̈ܐ ܚܪ̈ܢܐ ܟܬܠܗ ܒܝ ܥܕܬܐ، ܟܬܠܗ ܒܝ جماعة، ܟܠܙܡ ܠܐ ܥܠܘܝ ܩܪܝܬܝ ܕܝ ܐܘ ܕܘ ܓܒܪܐܝܠ ܐܘ ܕܘ ܦܗܡܝ ܕܐܘܬܝܬܘ ܬܘܕܐ. ܗܢ ܓܕܘܬܢܐ ܡܘܟ ܣܝܡܝ ܗܘܐ، ܓܕܘܬܢܐ ܥܠܝ ܩܪܝܬܘ ܕܘ ܦܗܡܝ ܬܢܐ مثلا. ܐܘ ܕܝܕܝ ܬܢܐ، ܐܘ ܕܘ ܓܒܪܐܝܠ ܬܢܐ، ܡܘܚܐ ܠܐ ܗܘܝ ܫܝܢܐ ܫܠܡܐ ܒܝܢܘܬܝܢܐ. ܫܒܩܘܢܐ. ܗܪܟܐ ܡܓܪܒܠܢ غلبة ܒܚܪܝܬܘ، ܗܪܟܐ ܫܦܥܢܘ ܥܠ غلبة ܡܕܘܢܐ، ܒܠܟܐ ܕܘܥܢܐ ܥܠܝܗ ܕܡܫܝܠܟܘ ܡܕܢܐ ܡܝܢܝ. ܒܚܪܝܬܘ ܕܩܛܥ ܐܘ ܓܝܪܢ، ܒܫܬܘ ܕ2008، ܒܚܪܝܬܘ ܕܫܬܘ ܐܬܝܢܐ، ܩܛܥ ܐܘ ܓܝܪܢ ܐܢܐ. ܐܘܢܐ ܩܡ ܐܚܢܐ ܬܪܬܝ ܗܝܬܐ ܙܢ ܣܝ ܣܝܕܢܐ ܘܚܣܝܘ. ܡܠܢ ܠܗ ܐܡܝܢܐ ܐܕ ܕܘܪܐ، ܐܙܢ ܓܒܐ ܝܥܢܝ ܗܘܟܐ ܪܕܝܢܐ ܡܚܕܘܕܐ ܕܐܡܝܢܐ ܨܘܢ ܐܕ ܕܘܪܐ ܓܕܘܒܝܢܐ ܠܗ ܠعدالة ܕܝ دولة. ܐܙܢܘ ܒܪܟ ܡܘܪ ܣܝܕܢܐ ܙܢ ܠܝܕܐ ܐܠܗ ܦܬܚ ܠܗ ܐܘ ܫܘܠܐ. ܐܘܡܪ ܕܘܡܢܘܟ ܐܘ ܡܕܐ ܐܘ ܓܒܪܐܝܠ، ܝܥܢܝ طبيعي ܟܠܢ ܦܬܚ ܠܢ اشتغالية، ܐܘܡܪ ܐܘ ܓܒܪܐܝܠ ܐܘܢܐ غلبة ܟܘܪܐ ܩܪܝܠܝ ܠܗ. ܡܢ ܣܡܠܝ، ܡܢ ܕܓܓܢܘ ܠܗ، ܠܐ ܩܕܢܘ ܡܡܛܝܢܘ ܠܗ ܠܘ ܕܪܒܘ. ܗܢܘ ܚܣܝܘ ܟܘܡܪ. ܗܢܘ ܣܝܕܢܐ ܘܚܣܝܘ ܐܕ ܫܬܘ ܒܪܝܫܐ ܕܫܬܘ. ܠܐ ܩܕܢܘ ܡܡܛܝܢܘ ܠܗ ܠܘ ܕܪܒܘ، ܗܢܘ ܒ2006 ܦܬܚ ܗܘܐ ܠܗ ܠܦܣܡܢ ܕܝܢ محكمة ܒܚܩ ܕܣܝ ܥܠܘ ܡܕܐ. ܫܪܘܠܘ ܟܘܡܪ ܥܝܣܐ؟ ܫܪܘܠܘ ܚܐܨܪܐ ܗܘܝܢܐ. ܠܐ ܟܘܡܢܘ، ܝܥܢܝ ܫܪܘܠܘ؟ ܚܐܨܪܐ ܗܘܝܢܐ ܒܫܪܘܠܘ. ܚܐܨܪܐ ܗܘܝܢܐ. ܚܐܨܪܐ ܗܘܝܬ؟ ܟܕ غلبة ܚܐܨܪܐ، ܠܐ ܬܘܝܢܐ ܬܠܘܬܐ ܬܢܐ ܬܢܐ. ܐܘܡܪ ܗܟܐ ܐܘ ܓܠܗܘ ܕ2006، ܕܠܐ ܡܝܕܝܬܘ ܗܘܐ ܠܗ ܡܥܠܐ، ܐܕܝܐ ܠܐ ܡܛܝܬܘ ܗܘܐ ܠܘ ܕܪܘܡܢܐ. ܡܝܙܘܢ ܟܨܘܦܝܘ ܐܝܕܐ. ܗܬܘ ܟܬܘܐ ܚܕ ܒܝܢܘܬܝܢܐ، ܥܝܒܪܕܢܘܝܘ، ܫܡܘܫܘ ܕܝ ܥܕܬܘܝܘ، ܘܥܘܕܝ ܠܗ ܕܘ ܓܒܪܐܝܠܝܘ. ܬܡܘ ܓܒܪܐܝܠ، ܗܘ ܙܥܘܪܐ ܟܘܡܪ ܗܝܡܢ ܟܠܗ، ܗܢܝ ܟܠܗ ܛܘܪܢ ܡܝܢܐ ܐܘܢܐ ܓܕܘܒܝܢܐ ܠܝ محكمة. ܘܚܣܝܘ ܡܘ ܟܘܡܪ ܠܗ، ܟܘܡܪ ܟܠܝ ܗܬ ܠܐ ܩܘܕܪܬ، ܗܬ ܠܐ ܬܕܘ ܛܥܢܢܘ. أنجخ ܗܢܘ، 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 ܐܘ ܒܠܐ ܠܝ محكمة. ܝܥܢܝ ܗܢܘ، ܗܢܘ ܡܢܢܝ؟ ܝܥܢܝ ܐܘܢܘ، ܝܥܢܝ ܗܢܝ ܚܕܡܐ ܣܡܠܐ ܠܢ Helden، ܝܥܢܝ ܒܘ ألماني ܟܘܡܪ ܠܗ، ܗܢܝ ܓܒܘܪܐ، ܦܐܠܘܡ ܗܘܢܐ ܠܢ. ܝܥܢܝ ܟܬܟܘ ܚܝܠܘ، ܟܬܟܘ ܢܫܐ ܒܬܪܝܟܘ. ܐܝ، ܕܠܐ ܗܢܝ ܐܘ ܒܠܐ ܠܝ محكمة، ܐܘܡܪ ܡܪܐ ܐܘܓܝ، ܐܘ ܓܒܪܐܝܠ غلبة ܟܘܪܐ ܡܓܪܒ ܠܝ ܘܡܠܝ ܠܗ، ܐܝ ܥܕܬܘ ܠܐ ܬܝܘ ܕܫܟܨ، ܠܐ ܬܝܘ ܕܬܪܝ، ܥܕܬܘ ܕܥܡܘܝܘ، ܐܝܬܘ ܕܪܡܘ ܕܪܒܢܘ. ܐܘܡܪ ܗܝܡܢ ܣܝܕܢܐ ܫܡܛܐ ܕܩܠܘܠܝ، ܡܫܡܛ ܕܩܠܘܠܝ ܡܪܟܐ ܐܝ ܥܕܬܘ ܠܐ ܡܣܡܠܢ ܢܘܫܐ. ܝܥܢܝ ܗܢܘ ܐܘ ܚܒܪܘ ܕܣܝܕܢܐ ܘܚܣܝܘ ܒܚܙܘܪ ܕ10 إنسانܐ. ܐܕ ܫܬܘ ܒܪܝܫܐ ܕܫܬܘ. ܘܡܪܐ ܐܘܓܝ ܕܠܐ ܣܡܝܬܘ ܓܠܗ ܕܝܕܗ، ܕܠܐ ܡܘ ܨܘܓܝ ܘܡܘ ܗܘ ܩܕ ܙܘܝܚ، ܫܒܩܘܢܘ. ܕܠܐ ܡܘ ܨܘܓܝ ܡܘ حاكم ܙܘܝܚ، ܠܐ ܡܝܢܝ ܘܠܐ ܡܟܘ ܟܘ ܙܘܝܚ. ܘܡܢܘ ܣܝܕܢܐ ܗܝܡܢܐ، ܣܝܕܢܐ، ܐܚܢܐ ܣܝ ܒܘܪܝ ܢܝܗܘܐ ܐܬܝܢܐ ܠܓܒܘܟ، ܐܡܐ ܐܠܘܟ ܦܬܚ ܠܘܟ. ܒܨܠܘܬܘܟ، ܐܚܢܐ ܓܡܕܦܥܝܢܐ ܢܩܐ ܪܘܚܝܢܐ. ܒܥܝܢܐ ܡܝܢܘܟ، ܟܡܪܓܝܢܐ ܡܝܢܘܟ، ܐܕ ܕܘܪܐ ܕܦܬܚܝܢܐ ܐܘ ܓܠܗܢܐ ܒܚܩ ܕܝ جماعة، ܗܘ ܕܘܪܝܢܐ ܝܒܗ. ܕܘܪܐ ܠܐ ܦܐܫ ܒܬܪ ܕܐܘܬܐ ܣܢܐ ܓܡܬܘܪܬ. ܐܘܡܪ أبداً. ܘܐܙܢ ܦܬܚ ܠܢ ܐܝ دعوة، ܚܘܪ ܒܬܪ ܡܢ ܕܦܬܝܚܘ ܠܢ، ܡܢ ܟܘ ܣܘܝܡ، ܟܘ ܡܩܠܒ ܐܝ ܐܘ ܫܘܓܠܘ 90 درجة، ܗܬ ܐܠܘܟ ܣܡܠܘܟ ܬܠܬ ܗܝܬ. ܐܠܘܟ ܣܡܠܘܟ ܬܠܬܐ ܩܫܐ، ܡܢܕܡܠܘܟ ܥܠܝܗ. ܡܢܕܡܠܘܟ ܥܠ ܣܝܘܡܐ ܕܣܡܠܘܟ. ܟܡܐ ܕܡܢܕܡ ܠܝ ܒܘ تلفزيون. ܟܣܡܠܢ ܚܕܘ ܗܝܐ. مادام ܟܝ ܠܐ ܩܘܕܪܬ، مادام ܟܝ ܟܘ ܩܘܕܪܬ ܡܦܩܬ ܬܪܬܝ ܗܝܬ ܡܪܟܢ، ܒܛܠܬ ܬܪܬܝ ܗܝܬ. ܐܚܢܐ ܩܪܐ ܠܢ ܐܠܘܟ. ܩܪܐ ܠܢ ܠܘ ܟܪܟܢ ܩܪܝܣ. ܩܪܐ ܠܢ ܟܠ ܢܘܫܘ ܕܫܡܥ ܒܨܒܘܬܬܐ ܡܠܢ ܐܚܘܢܘܢ̈ܐ. ܐܝܪ، ܐܠܟܘ ܣܡܟܘ ܐ ܬܠܬ ܗܝܢ̈ܐ. ܘܐܠܟܘ ܣܡܟܘ ܬܠܬܐ ܩܫܢ̈ܐ. ܟܡܐ ܕܟܪܟܢ ܩܪܝܣ، ܟܡܐ ܕܚܣܝܘܬܘ. مادام ܟܝ ܡܢܕܡܟܘ، ܠܐ ܩܘܕܪܝܬܘ، ܟܘ ܩܘܕܪܝܬܘ ܡܦܩܝܬܘ ܬܪܬܝ ܒܠܐ ܚܕܘ ܠܒܟܘ. ܗܠܝܟܘ ܓܕܘܬܝܢܐ ܠܝ ܡܨܐ. ܩܪܝܘ ܠܢ، ܡܚܝܬܘ ܡܓܠܝܢ ܩܘܡܝܢܐ ܕܬܠܬ جماعة. ܘܗܬܘ ܣܢܐ ܐܕ ܕܝܘܢܐ ܕܢ ܣܦܝܠ ܘܟܘܗܢܘܬܘ، ܟܬܘܝܡ ܓܠܢ ܩܘܡܝܟܘ ܣܢܐ، ܐܚܢܐ ܟܩܘܪܝܬܘ ܠܢ، ܡܢ ܕܗܘܝ ܣܒܒ ܕܘܦܠܘܓܘ ܕܬܪܬܝ ܘܕܬܠܬ، ܗܘ ܟܘܠܘܙܡ ܢܘܦܬܝ ܡܝܬܬ.